ମୁଇଁ ତ ସେ ପିଲାକୁ ଭଞ୍ଜା ବୋଲସି। ସେ ପିଲା ପରେ ମତେ ଭଲ ପାଉଛନ୍ ଯେ, ଦେଖ ତ ନା, ହାଲା କଥା କହିଯାଇଛି, ହେ ଭାଇ ଖାଇ ଯେ। ଆହା, ହେନ୍ତା ନାଇଁ କହବାର କଥା ଗୋ। ସେ ମାଷ୍ଟରକେ କହିଦବ ତ ମତେ ଅଧା ବାଟ ନାଇଁ ଛାଡ଼ବେ। ଆଗୋ, ମାଷ୍ଟର ଘରେ କିଏ ଅଛ? ହଁ ଗୋ, ମାଷ୍ଟର ଘରେ କିଏ ଅଛ? ଟିକେ କହିଦବ ତ, ମତେ ଅଧା ବାଟ ତକ୍ ନେବାର ହେନେ ବଗେଇ ଦେଇକରି ଆଇବେ। ସକାଲ ପାଇଲେ ଯିବୁ। କେନେ ବଘାଇ ଦେଇକରି ଆଇବି? ଆଗେ। ଦେଖ ରେ, କେନ୍ତା ହଉଛି? ହଁ। ମା, ତୋତେ କାଁ ଲାଗ୍ସି ରେ? ମୁଇଁ 12ଟା ଘଣ୍ଟା କଲେ 9ଟା ଛାଡ଼ମି, କାଁ ହଉଛି କହ? ହଁ। କାଁ ବୋଇଲୁ? ମୁଇଁ ତ କହେ ଡ୍ରାଇଭରକେ। କାଁ ବୋଇଲୁ? ହଁ। ଡ୍ରାଇଭର। ଏ ମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଏ ଗାଡ଼ସେ, ଏ ଗାଡ଼ସେ, ର ତ ରେ। ଏ ମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆଗୋ, ଇ କରେଇ ମୁଡ଼ାର ମୋର୍ ମା, ବାପା, କକା, ବବା, ଭାଇ ଦେଇ ଯେତେ ଅଛ ସମସ୍ତେ ଶୁନ। ଇଟା ପରେ ପାପର ଚରିତ୍ର ପରେ। ନାଇଁ ରେ, ଇଟା ପୁଣ୍ୟର କଥା କହେ ଯେ ଆଗୋ, ମୋର୍ କଥା କହିଲା ଭାଜି। ଯେତେବେଲେ ଲକଡାଉନ ପଡ଼ିଗଲା, ସାରା ଓଡ଼ିଶାକେ ତାଲା ପଡ଼ଲା, ଏନ୍ତା ଲକ୍ ପଡ଼ିଗଲା। ଯେତେବେଲେ ଲକଡାଉନ ଖୁଲିଦେଲା, ପରଘର ପକେ ପରଘର ଝି, ଇହାଦେ ଦେଖଲେ ଆର୍ ଘଡ଼େକେ, କାଲକେ ଦେଖଲେ ପରଦିନକେ, ଯେତେବେଲେ ଦେଖବେ ହେତେବେଲେ ପରଘର ପକେ ପରଘର ଝି ବିହାପନ କରୁଛନ୍। ଇଟା ପରେ ପାପର ଚରିତ୍ର। ହେ ପ୍ରଭୁ, ତୁଇ ଥିଲେ ମୁଇଁ ବୁଝିବି ନା ଗୋ ମା। ମାମୁଁ, ମାମୁଁ, ମାମୁଁ। ଇଟା ପରେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଚପାକ, ଚପାକ, ଚପାକ ଧନିଆ ଲାଙ୍ଗ ଛାଟ। ଛାଟ। ଭଞ୍ଜା ବୋଲୁଛେ। ହଁ। କୁକୁରା ପୁଷ୍ପ ମାଇ। ମାହାତି ରଖବ ମାଇ। କୁକୁରା ପୁଷ୍ପ ଗଞ୍ଜା। ଘଏତା କରବ ଭଞ୍ଜା। ବାମନ ପିନ୍ଧା ପଏତା। ମତେ ବଲବ ଘଏତା। ନି, ମତେ ନି, ମତେ ନି, ପଣ୍ଡାକେ। ତୋର ମାର ଥୁତନାକେ। ନା ହେଲେ ପାଢ଼ୀକେ। ଜୟ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଜୟ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଟିକେ ର। ତୋର କେତେକା ଭଞ୍ଜା ରେ? ମୋର୍ ନିଜର ଭଞ୍ଜା ହେ ପିଲା ଘରେ। ତୋର ହକ୍ ଭଞ୍ଜା? ହଁ। ପୁରା ତୋର ନିଜର ଭଞ୍ଜା? ହଁ, ମୋର୍ ନିଜର ଭଞ୍ଜା ହେ ଛୁଆ। ପୁରା ତୋର ପିଓର ଭଞ୍ଜା? ହଁ। ତୋର ଛାତି ପିଟା ଭଞ୍ଜା, ତୋର ଜଙ୍ଘ ପିଟା ଭଞ୍ଜା, ତୋର ନାହି କଟା ଭଞ୍ଜା, ତୋର ତେଲ ପିସା ଭଞ୍ଜା, ତୋର ହିଆ, ହିଆ, ହିଆ କରା ଭଞ୍ଜା। ସତୀର ବାରିଆଡ଼େ ଘର, ସତୀକେ ବହୁଥିଲା ଚୁର। ହଁ। ସୁନ୍ଦରୀ ହେଲେ କାଁ କରସୁ ମୁହେଁ ନେଇ ତେଜ। ଆର୍ ବୁଢ଼ୀ ହେଲା ବି ମୋର୍ ଘଏତା କରିଦେଇଛେ ଅଁଟେ ଡେଙ୍ଗର ସେଜ। ଖୋ, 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 ଖୋ। ଆର୍ ନାଇଁ ନ, ତୋର ସେଜକେ ତ ଚୋର, ଚୋର ଚାଟବେ। ତୋର ମାର ଥୁତନାକେ ଚାଟବେ, ରାଣୀର ପୁଅ। ମାଝିର ପଲା ହରେ ଗାଡ଼ସୁଆ। ମୁଇଁ ମୋର୍ ଭାଞ୍ଜିର ପଲଜା ହେମି ତ। ନ ଗୋ ମା। ମୁଇଁ ମୋର୍ ଭାଞ୍ଜିର ପଲଜା ହେମି। ଗାଡ଼ସୁଆ, ମଙ୍ଗଳବାରକେ ଦେବେ ଜାନବୁ। ମଙ୍ଗଳବାର ଦିନେ ଦେବେ ତ ମତେ। ଜୟ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ତାଙ୍କ ନାମେ କହୁ ନ ପାଉ ଲଜା, ସେ ଅଟେ ବାଲ୍ୟ କୋମଳ। ନ ଜାଣି କାଳିଆ କହିଥିବେ ବା, ଆରେ ନ ଜାଣି କାଳିଆ କହିଥିବେ ବା, ଦୂତୀ କାଲ। ମକର ମରେ କଲୁ ବିଚାର। ହଲେ ନନି। ସେ ଗୋପପୁରର କାହ୍ନୁ ନାଇଁ କାଲୋ, ମତେ ଯେନ୍ ମାଇଁ ବୋଲସନ୍, ତମକୁ ଯେନ୍ ମାଉସୀ ବୋଲସନ୍, ସେ ଯଶୋଦା ନାନୀର ପୁଅ ଯେ। ହଁ, ହଁ। ସେ ପିଲା ପରେ ମତେ ଭଲ ପାଉଛନ୍ ଯେ, ନାହଲା କଥା କହି ଆଇଛେ ହେ ଭାଇ ଖାଇ, ପଣ୍ଡିତା ପଣ୍ଡାର କନିଆ ଦେଖ ତ କହି ଆଇଛେ ନାହଲା କଥା। ଇଟା ଜନା ପଡଲା, ଇ ହେନ୍ତା ହେଇଥିବା। ଜନା ପଡଲା, କେତେ କରି ଜନା ପଡଲେ ଭାଇ ଖାଇ ବାର। ମା ପର ମାଷ୍ଟରର କନିଆ, ଏ ମିଶ୍ରର କନିଆ, ଏ ମିଶ୍ରର କନିଆ, ଏ ଚମରୁର କନିଆ, ଏ ଚେତନର କନିଆ, ଏ ରମାର କନିଆ, ଏ ବୁଲୁର କନିଆ, ଏ ସେ ଛୁଟୁର କନିଆ। ହେଇ ଖେଇ ମା ପର ହେତି ଲାଗି ତ ରହିଗଲୁ ରେ, ଗୁଠେ ପିଲା ନି ଆଏବାର୍। ଆ, କଥା ପଚରାମି, ଆ ତ ରେ, ଆ ତ ରେ, ଆ। ଆ ତ କହିଆ। ଏ ମାଇ, ତାର ଚାଲି ଦେଖ ରେ, ସେ ଡୋଣା ମାଛି କିଲା ଦେଖ। ଆରେ ଭାଇ ଖାଇ, ତୋର ଗୁଡ଼ା ଖାବେ ରେ ଭାକା ରେ। ଚାଲି ଯାଇଛୁ କେନ୍? କେନ୍ତା ଚାଲୁଛନ୍ ଯେ? କେନ୍ତା ଚାଲୁଛନ୍ ଯେ? ଆ ଦେଖ, କେନ୍ତା ଚାଲୁଛନ୍ ଦେଖ। ଇଟା ସିଧା, ସିଧା ପୁରା। ଷ୍ଟ୍ରେଟ୍ ଚାଲିଆ। ନା ରେ ମକରା। ଏ ଭାଇ, କେଜି ମତେ ମୁଡ଼ିଆଟେ ମାରେ ରେ। ହଁ ଲୋ। ମାର, ମୁଡ଼ିଆଟେ ମାର। ଏନ୍ତା ନି ହଏ, ଏନ୍ତା ନି ହଏ। ପୁରା ଲମଲମ ପଡ଼। ପୁରା ଲମଲମ ଛାଡ଼ ହୋ ପୁରା, ହଁ। ପୁରା ଛାଡ଼, ଛାଡ଼, ହଁ। ଦେଖସି ରହିଥା। ନାଇଁ, ଇଫାଲ ଲାଗିଛେ। ହଁ, ଇଫାଲ ବି ଲାଗିଛେ। ଏ ଭଲେ ଥା, ତଲେ ଥା, କୁଲିଆ ଡେଗଲା ଘାଇ। ଲାଗଲା ଟଙ୍କା ଖର୍ଚ୍ଚା କରି ବିହା କରିଥିଲେ ଭାଇ ଖାଇ, ତୋର ଘଏତାକେ ଦେଲୁ ଖାଇ। ଉଠ ରେ। ଉଠ ହେଲା, ଉଠ। ଏ ମକର, ଏ ଆ ତୋରେ କଥାଟେ ପଚରାମି। ଏ ମକର, ତୁଇ ପରେ ଇ କଢ଼ିମରାର ଦେ ପଡ଼ିଥିଲି ଯେ ଛାର୍ରି ହେଲୁ ରେ। କିଏ କହିଲା? ଆ ଦେ ମା। କିଏ କହୁଛେ ରେ? କେନ୍ ଗଜା ବଇସେ, କେନ୍ ଭେଡ଼ା ବଇସେ, କିଏ କହୁଛେ? କିଏ କହୁଛେ? କିଏ କହୁଛେ? ଆ ଦେ ଏର୍ରା ମାନେ କହୁଛନ୍, କାନ୍ ନା ଧର୍ମି। ମା ଗୋ, ପଢୁଛନ୍, ଇଥର +2 ଫାର୍ଷ୍ଟ ଇୟର ପଢୁଛନ୍। ଇ ତାଙ୍କର ନନୀ ପୁରା ପ୍ଲାଷ୍ଟିକ ଫାର୍ଟ ଇୟର ପଢୁଛେ। ପ୍ଲାଷ୍ଟିକ ନାଇଁ ଲୋ, +2 ଫାର୍ଷ୍ଟ ଇୟର। ପ୍ଲାଷ୍ଟିକ ଫାର୍ଟ ଇୟର। ଭାଇ କେର୍ ଦିହେଁ ବେମାର ଅଛେ, ହେଥିଲାଗି କାହିଁ ଖଟାପନା ନି ଯିବା। ଏ ମକର, ତମେ ତ ଜାନୁଛ, ମୋର୍ ସ୍ୱାମୀ ଅଛନ୍, ମୋର୍ ସଂସାର ଅଛେ, ମୁଇଁ ଗୁଟେ ବିବାହିତା ନାରୀ। ତମେ କାହାଲେ ଜାନି ଜାନି ମୋର୍ ସତୀତ୍ୱକେ ନଷ୍ଟ କରବାର୍ ଲାଗି ଚାହୁଁଛ? ଯେନ୍ ସ୍ୱାମୀ କରୁଛେ ଯେ ଦୁଃଖ ଯାଇକରି ଦାଦରେ ପଡୁଛେ। ବାସି ଅଛେ ତତଲା ନେଇ, ଖଟ ଅଛେ ପିଢ଼ା ନେଇ, ଅଛେ ବଲବୁ, ବାସି ଭାତେ ମୂଷା ମରା ଦେ ଦେ ପଲେଇ ଯାଉ। ନା ଗୋ। ହେନ୍ତା ନାଇଁ ଥିଲେ ମକରା। ହଁ, ହଁ, ହଁ। ଆରେ ପତି ବିନା ଗତି ନାହିଁ, ନ ମିଳେ ସୁଖ ଶାନ୍ତିରେ ବିଟପି। ଏ ମକର, ଯେନ୍ ସ୍ୱାମୀକେ ମୁଇଁ ହାତ ଧରିକରି ବିହା ଚୁରା ହେଇଛେ, ଦଶ ଦିଗପାଳଙ୍କୁ ସାକ୍ଷୀ ରଖିକରି ବିବାହ ବେଦୀ ସ୍ଥଳରେ ଯାହାକୁ ମୁଇଁ ବିହା ହେଇଛେ, ଧର୍ମ ଦେବତାଙ୍କୁ ସାକ୍ଷୀ ରଖିକରି ତାଙ୍କର ମନରେ ଦୁଃଖ ଦେଇକରି ମୁଇଁ କାହାଲା ଏନ୍ତା ପାପ କାମ କରମି ଯେ ମତେ ନାହଲା କାମ କରବା ଲାଗି କହି ଆଇଛ? ଇ ସଂସାରେ ସମସ୍ତେ କହେସନ୍, ଯାର ପତି ନାଇଁ, ତାର ଗତି ନାଇଁ ଲୋ ମକର। ହଁ, ହଁ। ହେ ମକର। ହଁ। ଆରେ ପତି ବିନା ଗତି ନାହିଁ, ନ ମିଳେ ସୁଖ ଶାନ୍ତିରେ ବିଟପି। ଏ ମୋର ବିଟପି ରେ, ଏ ମୋର ଲମ୍ପଟି ରେ, ଏ ମୋର କପଟି ରେ, ପର ପ୍ରୀତି ବଢ଼େ ବିପତ୍ତି। ଓଏ ହୋଏ! ଏ ମକର। ହଁ, ହଁ। ଆରେ ପତି ବିନା ଗତି ନାହିଁ, ନ ମିଳେ ସୁଖ ଶାନ୍ତିରେ ବିଟପି। ଏ ମୋର ଲମ୍ପଟି ରେ, ଏ ମୋର କପଟି ରେ, ଏ ମୋର ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ପତି ସେବା କଲେ ସିନା ହେବୁ ବୈକୁଣ୍ଠ ପ୍ରାପ୍ତିରେ ବିଟପି। ପତି ସେବା କଲେ ସିନା ହେବୁ ବୈକୁଣ୍ଠ ପ୍ରାପ୍ତିରେ ବିଟପି। ଏ ମୋର ଲମ୍ପଟି ରେ, ଏ ମୋର କପଟି ରେ, ଏ ମୋର ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ଏ ମୋର ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ବୋଇଲେ ଏ ବିଟପି, ସେଇ ପତି ଦେବତାଙ୍କୁ ସଂସାରେ କାହାର ସହିତ ତୁଳନା କରସନ୍ ଜାନିଛ? ପତି ଦେବତାଙ୍କୁ ସଂସାରେ କାହାର ସହିତ ତୁଳନା କରସନ୍ ଜାନିଛ କାଁ? କାହାର ସହିତ? ଦେଖ ରେ ବ୍ରହ୍ମଜ୍ଞାନୀ, ହେନ୍ତା ନାଇଁ ସେ ରେ ବିଟପି। ଆରେ ପତି ସିନା ଚନ୍ଦ୍ର ସୂର୍ଯ୍ୟ ଲୋ, ପତି ବ୍ରହ୍ମା ବିଷ୍ଣୁ ଶିବ ମା। ପତି ପାଦେ ଚାରି ଧାମ ଲୋ। ସ୍ୱାମୀ ସେବା ନାରୀ ଧର୍ମ ମା। ପର ପ୍ରୀତି କଲେ ଦୂତୀରେ ପଡ଼ଇ ମହାବିପତ୍ତି। ପର ପ୍ରୀତି କଲେ ଦୂତୀରେ ପଡ଼ଇ ମହାବିପତ୍ତି। ଏ ମୋର ଲମ୍ପତି ରେ, ଏ ମୋର କପତି ରେ, ଏ ମୋର ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ଏ ମୋର ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ଆରେ ଏ ବିଟପି, ସଂସାରେ ନାରୀ ଜାତିକେ କେତେ ସମ୍ମାନ ମିଲସି। ସଂସାରେ ନାରୀକେ ଲକ୍ଷ୍ମୀ ବୋଲି ସବୁ ଘରେ ମାନସନ୍, ଲକ୍ଷ୍ମୀ ବୋଲି ସବୁ ଘରେ ସମ୍ମାନ ମିଲସି। ମୋର୍ ଘରଟା ବି ମତେ ମୋର୍ ଗୃହ ଲକ୍ଷ୍ମୀ ବଲସି ଆର୍ ଗୁଡ଼ି ଦେଇସି। ନାରୀ ଜାତିକେ ପ୍ରତ୍ୟେକ ଘରର ଗୃହ ଲକ୍ଷ୍ମୀ ବୋଲି ପ୍ରତ୍ୟେକ ଘରେ ସମ୍ମାନ ମିଲୁଛେ। ସେ ସମ୍ମାନ ନାଇଁ ପାଇକରି ତମେ କାଁ ନାଇଁ ନା ହେଲା କାମ କରି କରି ତମେ ଅସମ୍ମାନ ହେବାକେ ଚାହୁଁଛ? ଆଏ, କୁହ ତ। ହେଲେ ନାରୀ ଜାତିକେ କେତେ ସମ୍ମାନ ମିଲସି, ଶୁନ ମନ ଦେଇକି କହି ଦଉଛେ। କହିଦେ। ଲକ୍ଷ୍ମୀ ସ୍ୱରୂପିଣୀ ବାଳା ଲୋ, ନାରୀ ସାକ୍ଷାତ କମଳା ମା। ସତୀ ରୂପା ସରସ୍ୱତୀ ଲୋ। ସ୍ନେହ ପ୍ରେମ ପୁଣି ଭକ୍ତି ମା। ପର ପ୍ରୀତି କଲେ ଦୂତୀରେ ଲକ୍ଷ୍ମୀ ଛାଡ଼ିଣ ପଳାନ୍ତି। ପର ପ୍ରୀତି କଲେ ଦୂତୀରେ ଲକ୍ଷ୍ମୀ ଛାଡ଼ିଣ ପଳାନ୍ତି। ଏ ମୋର ଲମ୍ପଟି ରେ, ଏ ମୋର କପଟି ରେ, ଏ ମୋର ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ଏ ମୋର ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ଏ ମା, ଏ ମା, ଏ ମା, ସବୁଆଡ଼େ ପିଟ, ହେତାର ପେଟେ ନି ପିଟ। ରହ ତ, ଏ ରାଣୀ ଝି, ଯଦି ଗୁରସ୍ କମ୍ ହେଲା ବେଲେ ତୁଇ ସଙ୍କରିବୁ। ହଁ। ହଁ। କାଁ ବୋଲେ, ଉଠା ତ। ଉଠା ତ, ତଲେ ଫାର୍ ପଡ଼ିଛେ। ଟିକେ ବି ଆଗ୍ ପତ୍ ବିଚାର ନାଇଁ। ନାହଲା କଥା ମାନେ କହି ଆଇଛନ୍। ଟେକା ରେ। ଘରେ ଗାଁର ଛୁଆ ଟେକା। ଟେକା ରେ। କେନ୍ ଆଡ଼ୁ ଟେକା ବେ? ତୋର୍ ଫାର୍ ଟେକା। ହେ ଫାଲ୍କେ କାହିଁ ଗଲୁ, ଇ ଫାଲ୍କେ ଆ। ଇ ଫାଲ୍କେ ଆ, ଟେକା ଉପରକେ। ଟେକା, ଟେକା। ଟେକା ରେ। ଆର୍ କେତେ ଟେକା ମୁଇଁ ଯେତ୍କି ପାରୁଛେଁ ହେତ୍କି। ନି ଖାଏବାର୍ ରେ। ନାଇଁ ରେ ମା, ବୁଲୁନି ରେ, ନାଇଁ। ଛୁଇଁ ନି ପାରୁ ରେ। ହଇଲୋ ଏ ଭାଇ ଖାଇ, ଇ ଯେନ୍ କରିମୁଡ଼ା ଗାଁକେ ଆଇଛ, ଇନେ ମୋର୍ ମା, ବହେନ୍, ମୋର୍ ବଡ଼ ମା ମାନେ ଯେନ୍ ଏତ୍କି ଯେ ବସିଛନ୍, ଇ ମୋର୍ ମା ମାନକୁ କାଁ ଶିକ୍ଷା ପଦେ ଦେଇ ପାରଲ କହ ତ? କାଣା ଶିକ୍ଷା ପଦେ ଦେଇ ପାରଲ? ମୋର୍ କଥା ଗୁରୁ ଗୁଆଟ କଲେନ। କାଣା ଶିକ୍ଷା ଦେଲ? ମୋର୍ ଏନ୍ତା ବେପାର କର ଯେ ଜହ ଲେଖାନ୍ କେଚୁଆ ବୋଲିଛେ। ହେଲା। ହଁ, ନା ଗୋ। ହଁ। ଆଲା ବୋଲି କରିନ, ମୋର୍ ଏନ୍ତା କବାର କର, ଖରା ଚିଏନି, ଖରାକେ ଯିବନି ବୋଲିଛେ। ଖରାକେ ଗଲେ ଠିକ୍ ସୋର୍ କଲ ହଲୋ, ଏ। କାହାର ପଲା ପାନ୍ ହେଲେ କରି ଯାଏ ତ, କାହାର ଲଟା ଲୁଟି ବାସି ଯାଏ ତ, କାହାର ମୁଲିଆ ମଜୁରୀ କରି ଯାଏ ତ, ହେଲେ ଏନ୍ତା ବିଟପି କାମ ନାଇଁ କରତ। ବୋଇଲେ? କାଁ ବୋଇଲୁ? ଇ କମାନିରୁ ଆର୍ କମାନି ଅଛେ କାଁ? କିଏ ଜାନା ପରେ? ହେଲେ ଦିନେ ଗଲେ କମ ସେ କମ 300 ଟଙ୍କା ପାଏ ତ। କେତେ? 300। ଇ ତୋର ମା 300 ଟଙ୍କା। କାଁ ହେଲା ଯେ? ନାଇଁ ରେ ମା, 2250 କେଜି ଯେ। ହଁ। କାଁ ବୋଇଲୁ ପଚରା? ଖାଲି ଘଡ଼େକେ 2250। କାଁ ବୋଇଲୁ? ହଁ। ଯେ ଏନ୍ତା କଥା ଭଲ୍ ନାଇଁ ସେ ଲୋ ମକର। ତମେ ମା ମାନଙ୍କୁ ଶିକ୍ଷା ନାଇଁ ଦେବାର କଥା। ଆରେ ମା ଗୋ ମାଉସୀ ମାନେ ଗୋ, କହୁଛେ ମୁଇଁ କାନେ କାନେ ମା। ପର ପ୍ରୀତି ନୁହେଁ ଭଲ ଗୋ, ମୋର ମା ମାନେ। ସମ୍ଭାଳ ଗୃହର ଜଞ୍ଜାଳ ମା। ମୂର୍ଖ ସନାତନ ତୁମର ମା ପାଦେ କରୁଛେ ବିନତି। ମୂର୍ଖ ସନାତନ ତୁମର ମା ପାଦେ କରୁଛେ ବିନତି। ଏ ମୋର ଲମ୍ପଟି ରେ, ଏ ମୋର କପଟି ରେ, ଏ ମୋର ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ଏ ମୋର ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ତମେ ଫିରି ଯା ମକର, ଲୁକେ ଜାନଲେ ମତେ କାଁ ବଲବେ? ଇଜ୍ଜତ ମହତ ବୋଲି ଗୁଟେ କଥାଟେ ଅଛି, ତମେ କାଁ ହେଲା ଅବୁଝା ହଉଛ? ଭଞ୍ଜା ବଚରା ଚିନ୍ତା କର ଭାଇ ଖେର ଝି। କାଣା ଚିନ୍ତା କରମୁ? ଆ ଦେଖ, ଅଲଗା ମାଝି ମାନେ ଗୁଡ଼ ଉଞ୍ଚେଇଛନ୍, ମୁଇଁ ଅଲଗା ଘରକେ ନି ଯାଏ ବୋଇଲି। ଭାଇ ଖେର ଝି, ଆ ଦେଖ। ଭଞ୍ଜା ବଚରା ଲୋକ୍ ଦଉଲ ମହୁଲ କରୁଛନ୍, 35ଟା ସୋମାର କରୁଛନ୍, 62ଟା ମଙ୍ଗଳବାର କରୁଛନ୍। ଭାଇ ଖେର ଝି, ହଁ କର, ଜିଇବୁ ଖାଇବୁ, ତୋର ଡିବ୍ରି ଫିଟଲା। ଡିବ୍ରି ବୋଇଲେ? ତୋରଟା ହେଟା ଫିଟଲା ନା ଗୋ? ତୋରଟା ଫିଟଲା ରେ ଭାଇ ଖେର ଝି। ହେ ରାଣୀର ପୁଅ ତ ନେଇ କହନ, ମାଇ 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 ହଉଛେ, ଦିନେ ତାର ମା କେ ବି ମାଇ ବୋଇଲା, ଜାନଛୁ? କାଁ ବୋଇଲା? ତାର ମା କେ ମାଇ ବୋଲୁଛେ ରେ। ଆର୍ କାହା କାହା ବୋଲୁଛେ? କାହାକେ? ମତେ ମିର୍ କନିଆ ବୋଲସି। ତମକୁ? ମତେ କନିଆ ବୋଲସି, ଯା। ତମକୁ କନିଆ ବୋଲସି? ମନ ବୁଝବା ବୋଲେ ମୁଇଁ ହଁ କରିଦେସି। ଆରେ ଢୁଲିଆ ମାମୁକେ କାଁ ବୋଲସି? କାହାକେ? ଇଟା ଦେଢ଼ ଶାସ୍। ଦେଢ଼ ଶାସ୍ ବୋଲସି। ଓହୋ। ଆର୍ ହେ ଖାଡ଼ି ଯେନ୍ ଧରିଛେ, ହେଟାକେ ଖୁଡ଼୍ ଶାସ୍। ଖୁଡ଼୍ ଶାସ୍ ବୋଲସି। ହଁ। ଯେ ଗୁଟେ କଥା ମକର। କାଁ ବୋଇଲା ଲୋ? ଟଙ୍କା 1000 ଦେଇଛେ ଗାଡ଼ି ଭଡ଼ା କରବ ବୋଲି କରି। କେ ପିଲା କେତେ ଉଷଦ ହଉତା ବୋଲେ ତ ମୋର୍ ମାଇକେ କହେବ, ଆର୍ ଟଙ୍କା 1000 ନିଅ ଗୋ ଦୁତି ଯେ ଗାଡ଼ି ଭଡ଼ା କରବ, ମୋର୍ ମାଇକେ ଟଙ୍କା 500 ଦେଇଦେବ, ତାକର ହାଟ ବାଟ ଟିକଲି ଚେକନା ଅନେକ ଜିନିଷ୍ କରବେ ବୋଇଲେ, ଟଙ୍କା 500 ନିଅ, ଆରୁ ଚାଲ ବାଟେ ଗାଡ଼ି ଭଡ଼ା ମୁଇଁ ଦେମି, ଛେନାପୋଡ଼ ବି ଖାବ ମୁଇଁ ଦେମି, ସେ ନା ଗୋ, ଯେନ୍ଟା ଖାବ ଦେମି, ଆର୍ ପଲେଇ ଆମା, ଚାଲ ଆସ। କେତେ ବେଲା ବା, ଇଟା ତ ମେନ୍ ରୋଡ ରେ ନା ରେ? କାଁ ବୋଇଲେ? ଆସ। ନାଇଁ ରେ, ନାଇଁ ଯାମି। ମୋର୍ ପଇସା ଫିରା। ପଇସା ଦେ। ଦେ ପଇସା ଫିରା। କା ପଇସା? ପଇସା ଦେ। କା ପଇସା ଲୋ? 500 ଟଙ୍କା ଇହାଦେ ଦେଇଛେଁ, ଦେ ପଇସା ଫିରା। ଇହାଛିନି ମତେ କେତେବେଲେ ପଇସା ଦେଲ? ଏ ମା ଗୋ, ଏତ୍କି ଲୋକର୍ ଦୁରୁସ୍ ପୁରେଇ ଦଉଛୁ ରେ ମା। ଇହାଦେ ଦେଲି କେଁ 500 ଟଙ୍କା? କାହାକେ ପଇସା ଦେଲ? ମତେ ତ ଜବରଦସ୍ତି ଯିମା ବୋଲି କହୁଥିଲ, ଆର୍ ମତେ କେତେବେଲେ ତମେ ପଇସା ଦେଲ? ନାଇଁ, ପଇସା ନି ଦିଏ ବୋଲ, ମୁଇଁ ହଁ କରମି, ଇହାଦେ ଦେଲି ଧଇଲୁ ପଇସା। ହଁ? ପଇସା ଦେଇଛେଁ। ହଁ ଗୋ, ବଡ଼ ମାଇ ମାନେ କେତେବେଲେ ମତେ ପଇସା ଦେଲେ କୁହ ତ, କେନ୍ କଥା କହୁଛନ୍ ଯେ? କେନ୍ ବଡ଼ ମା? ହେ ପିଲାକେ ପଚରା। ହେ ପିଲାକେ ପଚରା। ରହ ତ, ତମେ ଦେଖିଛ କେନେ ମତେ ପଇସା ଦେଲେ? ହେ ପିଲାକେ ପଚରା। ହଁ ଗୋ ମାମୁ, ମତେ କେତେବେଲେ ପଇସା ଦେଲେ ଏମାନେ ଯେ ପଇସା ଦେଲି ବୋଲି କହୁଛ? ହଁ କର, 50 ଟଙ୍କା ନେବୁ, ହଁ କର। ପଇସା ଦେବାଟା ମୁଇଁ ନି ଦେଖି ମା। ହଁ କର, 50 ନେବୁ। ଦେବୁ ତ? ହେଲେ ପଇସା ଗନୁଥିଲା ଯେ ଦେଖିଛେ, କାହାକେ ଗୁଟେ ଦେମି ବୋଲୁଥିଲା ଯେ ନା। କେନ୍ତା ହେଲା? ଭାଇ, କେ ଯେ ନାଇଁ ଜାଗୋ। ହଁ। ଯାର୍ ଦିହେଁ ଜ୍ଞାନ ଥିସି, ଧ୍ୟାନ ଥିସି, ଲମ୍ବି ଆସନ୍। ଲମ୍ବି ଆସନ୍, ହଁ। ଚାଲ୍ ଯିମା, ଚାଲ୍। ମୋରଟା ଅଛେ ଯେ ନି ବୋଇଲା ପିଲା। ନହେଲେ ତ ମୁଇଁ ଡେଲି ଖାଲି ଝୁନଗା ତୁନ୍ ରାନ୍ଧିଥିତି। ହଁ। କାଁ କରିଥିତ? ଝୁନଗା ତୁନ୍, ଉଛୁନ ଚୁନା ଡେଲି ରାନ୍ଧିଥିତି ଝୁନଗା ତୁନ୍। ବୋଇଲେ ଯିମା। ଚାଲ, ପଲାମା। ତୁମେ ଫିରି ଯାଅ ନା। ମୁଇଁ ଯାଉଛେଁ। ଯା। ଆଗୋ ଦୁତିକା ବୋଇଲେ ଯାଉଛି ମୁହିଁ, ମୋ ବୋଲେ ସଜନୀ ମାନିଲନି। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତତେ ମାରୁଟେ କରଲୋ, ଘିଚିବା ବୁଢ଼ା ହୁଣ୍ଡା। ଆଗୋ ଦୂତୀ ପର ପାଶ, କୃଷ୍ଣ ପାଶର